ବସତି ନିବାସେ ନିର୍ଜଳା ସିନ୍ଧୁପୁତ୍ରୀ। ପ୍ରବସନ୍ତି ଭୁଜଦଣ୍ଡେ ଚଣ୍ଡିକା ଭୈରିହନ୍ତ୍ରୀ। ମୁଖ ସରସିଜ ମଧ୍ୟେ ଭାରତୀ ଭାବଯୁକ୍ତା। ନ ଚରତୁ ଭଜେତ ପାଦପଦ୍ମ ମୁରାରୀ। ବସତି ନିବାସେ ନିର୍ଜଳା ସିନ୍ଧୁପୁତ୍ରୀ। ସେ ସିନ୍ଧୁରୁ କିଏ ଜାତ ହେଇଥିଲେ? ସେହି ଲକ୍ଷ୍ମୀ ମା କରନ୍ଧାନୀ। ଆଜ୍ଞା ମାନଙ୍କର ମନସ୍କାମନା ପରିପୂର୍ଣ୍ଣ କରନ୍ତୁ ବନ୍ଧୁଗଣ। ଆଜ୍ଞା ଦେଖୁନ୍, କରନ୍ଧାନୀ ଆମର ବୈଠକି କାହା କୁଡ଼ାପାଲି ଲେଣ୍ଡା। ଏମାନେ ହଉଛନ୍ ବଢ଼େ କଳାକାର, ଏମାନେ ହଉଛନ୍ ବଡ଼ ବଡ଼ କଳାକାର। ଯେ ଆଜ୍ଞା, ମୁଇଁ ଗୁଟେ ପ୍ରଶ୍ନଟେ କହୁଛେଁ। ଶୁଖିଲା ବନ୍ଧରେ ବନ୍ଧ ପଡ଼ିଛି, ଶୁଖିଲା ବନ୍ଧରେ ବନ୍ଧ ପଡ଼ିଛି, ବନ୍ଧର ମଝିରେ ସାପ ଖେଳୁଛି, ସାପର ମୁଣ୍ଡରେ ଅଗ୍ନି ଜଳୁଛି। ରାତିରେ ଖରା ଦେଖାଯାଉଛି, ଦିନରେ ତାରା ଦେଖାଯାଉଛି। ବୁଦ୍ଧି। ଶିବ ପୁରାଣ କହୁଛି ତୁଇ। ହଁ। ଆରେ, ନାଇଁ, ପାଲିଆ ଆଇଛେ, କେତେଟା ପାଲିଆ ରଖିଥିବୁ ଏ? ତୋତେ ତ ସବେ ବାନିଲେ ରେ ବୁଦ୍ଧି। ଫେର ପାଲିଆ ଆଇଛେ, ପାଲି ସାଙ୍ଗେ ନି ଆସେ। ଏ, କଙ୍କଡ଼ା, ମୁଇଁ ତୋର ସାଙ୍ଗେ ଆଇବି। କଙ୍କଡ଼ା ସାଙ୍ଗେ ଆଇବୁ ବେଲେ ବାଲି କେନ୍ତା କରବା ଜାନିଛୁ? ଇଚରେ, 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 ପାଟି ଦେବା ରେ ବେଲା। କେନ୍ତା କର? କଥା ଅଛେ। ଅଛେ। ଢଙ୍କେ ରଚେ ଢଙ୍ଢଙ୍ଗାଲି, ଢଙ୍କେ ରଚେ ବାଇ। ଢଙ୍କେ ରଚେ ଢଙ୍ଢଙ୍ଗାଲି। ଢଙ୍କେ ରଚେ ବାଇ। ହରିନାଥକେ ଭକତ ରସେ। ଗାକେ ରସେ ଗାଇ। ଏ ଗୁଟେ କଥା ଖାଲି। ପହଲା ରୋଷେଇ ଜାନ। ହଁ। ହେଁ? ହଁ। ପହଲା ରୋଷେଇ ଜାନ। ହଁ, ହଁ। ବୁଝଲୁ? ହଁ। ଏ ବୁଦ୍ଧି ନି ଥାଇ। ହଏ, ହଏ। ଏ ବୁଦ୍ଧି ନି ଥାଇ। ଝୁଲ ରେ, ଏ ବୁଦ୍ଧି, ଝୁଲ ରେ, ଏ ଲେଣ୍ଡା ବୁଦ୍ଧି। ଏ ଝୁଲ ରେ, ଦୁଇ ତିନଟା ପାଇପି କରି ଝୁଲ। ଆରେ ଝୁଲି ଝୁଲି ଲେଣ୍ଡା ଛକେ ଝୁଲ, ଲେଣ୍ଡା ଛକେ ଝୁଲ। ଇ ଦୁକାନ ନାଇଁ, ନାଇଁ, ମୋର୍ ଭାଇ, ଇଧର ନାଇଁ, ନାଇଁ। ନା, ମୁଇଁ ତତେ କିଛି ନାଇଁ କରବା। मैं की ବସତେ हैं। ଏ ହୁଳହୁଳି ମାନେ। କେତେ ହେଲା ତମର? 6000। 6000। କେତେ ହେଲା ଟୋଟାଲ? 60,000। କମ୍ ପଡ଼ିଗଲା। ସତ୍ୟ। ସତ୍ୟ କମ୍ ପଡ଼ିଗଲା। ଆରେ ଦିନେ ଦେଖଲି ମୁଇଁ। ହଁ, ଖର୍ଚ୍ଚା ବି କରୁଛ, ମେହନତ ବି କରୁଛ। ମୁଇଁ ବୋଇଲି ତୁଇ ସେ ଖର୍ଚ୍ଚା ନା କରୁତୁ କି ମେହନତ ବି ନା କରୁତୁ, ଖର୍ଚ୍ଚା ବି ନା କରବାର୍ ତୁଇ। କିନ୍ତୁ ମୁଇଁ ପୁଣି ନଉଥିଲି ଆର୍ ମୁଇଁ ପଇସା ନଉଥିଲି। କାଣା ଖାଇବ? ଚକୋଲେଟ୍ କାଣା? ଚକୋଲେଟ୍। ଚକୋଲେଟ୍ ଖାଇବ? ପିଲାମାନକେ ଏନ୍ତା ଜାଗା ହେ, କଳାକାର ଗାଏ। ବୁଝିଲ? ଇନୁ ଗୁଟେ ପେରୁ କାହା କରିକିରି ଅଛନ୍। ଦେଖି ନେଲେ କେନ୍ତା ହେବା ଯେ ଉଠି ଗଲୁ। ହଁ, ହଁ। ସତ୍ ବେଟା ହଉଛି। ବୁଝିଲ? ସେଇ ଆଜ୍ଞା ନମସ୍କାର, ପ୍ରାର୍ଥନା କରନ୍ତୁ। ହରି ବୋଲ।